ସଖା। ଓ। ଆରେ ଅଚିହ୍ନାର ଘରକେ ନାଇଁ ଯିବୁ, ଅଚିହ୍ନାର ବାଭନକେ ଉଲଗନି। ବେଶ, ବେଶ। ଆର୍ ଚିହ୍ନାର ବାଭନକେ ପଏତା ଦରକାର କରେନି। ନି, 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 ପଡ଼େ, ପଡ଼େ। ଯଦି ମୋର ମାଇ ଘରେ ଆଜି ମତେ ନାଇଁ ଚିହ୍ନି ପାରଲେ, ହଁ। ଆମେ ହେଲେ କେନ୍ତା କରି ଜବରଦସ୍ତି ଜଣଙ୍କର ଘରକେ ପଶି ଇଟା ହଉଛେ ଆମର ମାଇ ନି ସେ। ସଖା। ଯଦି ଆମେ ଯଦି ମାଇ ହେଇଥିତେ, ହଁ। ଏତେ କଥା ନି ପଚରେଇଥିତେ। Yes, Yes, Yes. ଇଟା ଆମର ମାଇ ନି ସେ। ହେଲେ ଗୁଟେ କଥା ସଖା। ହଁ ବେଲା। ଇଟା କେଁ ମାସ? ଏ ବୁଆ। ମଲ ମାସ। ଜ୍ୟେଷ୍ଠ ମାସ। ହଁ ବେଲା। ଏଇଟା ହଉଛେ ଜ୍ୟେଷ୍ଠ ମାସ। ଡବଲ ଜେଡ୍ ପଡ଼ିଛେ ଏସୁରକା। ଦୁଇଟା ପଡ଼ିଛେ? ହଁ। ତ ଡବଲ ଜେଡ୍ ହେଲେ କାଣା ହେସି? କାଣା ବୋ? ମଳ ମାସ କୁହାଯାଏସି। ହଁ, ହଁ। ତ ରାଧା ମାନେ, ଅନେକ ରାଧା ମାନେ ପ୍ରଶ୍ନ କରସନ୍। ହଏ, ହଏ। ଯେ ମଳ ମାସ ମଳ ଦିନରେ ଆମର ଘରକେ ଭଗବାନ ନାଇଁ ଆସବେ ବୋଲସନ୍। ନି କହେସନ୍। ସେ ମାସେ ପରେ ରାଧା ଘରେ ପୂଜା ବିଧି କେତନି କେତେ କରୁଥିସନ୍। ହଁ ବେଲା। ହଁ। ସଖା, ସବୁବେଲେ ବ୍ରତରେ ଥିସନ୍। ବୁଆ, ଜୁହାର ମା ତୁମର ବ୍ରତ ଗୋ। ସଖା ହୋ, ତାହେଲେ ଟିକେ ଚିହ୍ନିବାର କେ ପଡ଼ବା ଆଜକା। ଟିକେ ଚିହ୍ନି ଦେବୁ ତା ଟିକେ। ଆହୋ ସଖା। ଓ। ଆଗୋ ଶୁଣ ଶୁଣ ଚାନ୍ଦ ମୁହିଁ। ଓହୋ। ଯାହା ପଚାରିବି ଦେବ ବୁଝାଇ, ଦେବ ବୁଝାଇ ଗୋ। ହଁ। ସତେ ଶୁଣିବେ ମୋର ବାପ ଭାଇ। କ୍ୟା ରେ? ଦେଖ ଶୁଣିବେ ମୋର ବାପ ଭାଇ ଗୋ ରାଧିକେ। ସଖା, ସେଇ ମଳ ମାସ ମଳ ଦିନରେ ପରେ ଭଗବାନ ପୂଜା ନାଇଁ ପାନ୍। ନି, ନି, ନି। ଉପାସ ରହେସନ୍, ଉପାସ ପରେ। ଉପାସ। ବାବୁରେ, ଆଗୋ ମଳ ମାସ ମଳ ଦିନ। ଆଗୋ ମଳ ମାସ ମଳ ଦିନ। ଆଗୋ ପୂର୍ବେ ଥିଲା କି ନାଇଁ କହ ମୋର୍ ଧନ, ସତେ ମୋର୍ ଧନ ଗୋ। ତୁମେ ସଭାରେ ଦେବ ପ୍ରମାଣ ଗୋ ମୋର୍ ମାଇ। ବାବୁରେ, ଆଗୋ ପୂର୍ବରେ ଥିଲା କି ଧନ? ଆରେ କଲି ଯୁଗେ କିମ୍ପା ହେଲା ନିର୍ମାଣ, ହେଲା ନିର୍ମାଣ ଗୋ। ଛାଡ଼ି ଦେ। ସଖା ହୋ। ଇ ମଳ ମାସ ମଳ ଦିନ ପୂର୍ବରେ ଥିଲା। ହଁ ବେଲା। ନା ପୂର୍ବରେ ନାଇଁ ଥାଇ? କି କଲି ଯୁଗେ ଇ ମଳ ମାସ ମଳ ଦିନଟା ବାହାରିଛେ? ବେଶ, ବେଶ। ଆହୋ ସଖା, ଆହା କେହୁଁ ପୁରାଣେ ପ୍ରମାଣ, ତୁମେ କେହୁଁ ପୁରାଣେ ପ୍ରମାଣ। ଆରେ ଜାନିଥିଲେ ଧନ ମୋର କହିଦେବନ, କହିଦେବନ ଗୋ। ସଖା ହୋ, ଅଧିକା ନେଇ ଲୋ, ମୋର୍ ସମିଆକେ ଦେଖାଡୁଆ ଦେଖ, ବେଲ ତ ଘୋକଲାଲ ହେଲା। ଇ ମଳ ମାସ ପୂର୍ବରେ ଥିଲା ନା ନି ଥାଇ, ନା କଲି ଯୁଗେ ବାହାରିଛେ? ବେଶ। କେନ୍ ପୁରାଣରେ ପ୍ରମାଣ ଅଛେ ବାବୁରେ? ହଁ ବେଲା। ହେଲେ ଗୁଟେ କଥା। ହଁ ବେଲା। ଯାହା କହେବୁ ତା ମାନେ ଅଷ୍ଟାଦଶ ଚାରି ଗ୍ରନ୍ଥ ମଧ୍ୟରୁ କହୁଥିବାର କଥା। ଆର୍ ହେନ୍ତା ଯାଇ ପୁଇ ନି ଦେଖାବ। 2 ଟକିଆ 3 ଟକିଆ ବହି ନାଇଁ କି ଟିଭି ସିରିଏଲ ଦେଖିକି କହେବେ, କାହାକେ ତା ମାନେ ଉତ୍ତର ନାଇଁ କରବ, ପ୍ରଶ୍ନ ନାଇଁ କରବ। ବେଶ ବା। ନନୀ, ତାହେଲେ ଗୁଟେ କଥା ଲବନି, ଆମେ ଭାଇ ଚିହ୍ନି ନାଇଁ ପାରନା, ଜାନି ନାଇଁ ପାରନା, ବାବୁ ଏ କଥାକେ ପଚାରି ଦେନା ବୋଲ। ତ ଆମର ଘରକେ ଆଇକରି ଆମକୁ ଏନ୍ତା କହେବାର କଥା ଲୋ ଇଟା। ପିଲା। ଆଗୋ ବାବୁ ଗୋ। ନାଇଁ, ନାଇଁ, ନାଇଁ। ମାଇ ଘରଟା ହଉଛେ ଶ୍ରୀମୁଖ। ଆମେ ଯଦି କହେମୁ ବେଲେ ମାଇ ଘରକେ କଣ ଲାଗୁଛେ? ନିହାତି ଅମୃତ ଲାଗବା। ବାବୁ ଗୋ। ହଁ, ଲାଗୁଥିବା। ଏ ମିଛେ ରାସ କେ ନାଇଁ କର, ଆସ ଗୋ ସୁନାନନ୍ଦର କୁମର। ସଖା, ଏ ମତେ ଡାକି ନିଅ, ଡାକି ନିଅ ଗୋ ରାଧା କୁଲେ ଘା ଧର। ଏ ମିଛେ ରାସ କେ ନାଇଁ କର, ଆସ ମା ସୁନାନନ୍ଦର କୁମର। ହେ ମତେ ଡାକି। ଚୋରା କଥା ଇଟା, ହେ ମିଛେ କର ହଟ ହଟା, ଏ ଲୁକା ଚୋରା କଥା ଇଟା, ଆରେ ମିଛେ କର ହଟ ହଟା। ଏ ତମକେ ଜୁହାର। ଏ ତମକେ ଜୁହାର ରଙ୍ଗାବତର ମା ସୁନାନନ୍ଦର କୁମର। ଏ ମତେ ଡାକିନିଅ, ଡାକିନିଅ ଗୋ ରାଧା କୁଲେ ଘାଧର। ଏ ମିଛେ ରାସ କେ ନାଇଁ କର ଆସ ମା ସୁନାନନ୍ଦର କୁମର। ଏ ବୃନ୍ଦାବତୀ କରିଥିଲା ପର ପିରତି, ପର ପ୍ରୀତି ଲାଗି ଅହଲ୍ୟା ହେଲା ସତୀ। ଏତେ ଦୟାରେ କହିଥିଲ ତୁମେ ଗୋ ସତୀ, ସେ କଥାକେ ଗଲ ଭୁଲି ରାଧା ହେଲ ସତୀ। ଏ ବୃନ୍ଦାବତୀ କରିଥିଲା ପର ପିରତି, ପର ପ୍ରୀତି ଲାଗି ଅହଲ୍ୟା ହେଲା ସତୀ। ଏତେ ଦୟାରେ କହିଥିଲ ତୁମେ ଗୋ ସତୀ, ସେ କଥାକେ ଗଲ ଭୁଲି ରାଧା ହେଲ ସତୀ। ହେ ଭସ୍ମାସୁର ଦଶାନନ, ହେ ମହିଷାର ଗଲା ଜୀବନ, ହେ ଭସ୍ମାସୁର ଦଶାନନ, ଆର ମହିଷାର ଗଲା ଜୀବନ। ହେ ତମକେ ଜୁହାର, ତମକେ ଜୁହାର ରଙ୍ଗାବତର ମା ସୁନାନନ୍ଦର କୁମର। ମତେ ଡାକିନିଅ, ଡାକିନିଅ ଗୋ ରାଧା କୁଲେ ଘାଧର। ଏ ମିଛେ ରାସ କେ ନାଇଁ କର ଆସ ମା ସୁନାନନ୍ଦର କୁମର। ମତେ ଡାକିନିଅ, ଡାକିନିଅ ଗୋ ମଧୁର। ସଖା, ଆଜି ମୋର୍ ମାଇ ଘରେ ନାଇଁ ଗାଧେଇ ଯାହା ଜଣା ପଡୁଛେ। ନାଇଁ ଜଣା ପଡୁଛେ। ଇଟା ଧରିଥିଲେ ଇଠି ନାଇଁ ଘିଚିଲା ମାଇ ଘରକେ। ହୋଏ, ହୋଏ। ବାବୁକେ ଧରେଇ ଦେବାର କେ ଦେଖ, ଟାଏଁ, ଟାଏଁ ବଜେ। ନାଇଁ, ତୁମେ ଆଜ୍ ଗାଧେଇ ଯାଅ ନି ହୋ। ନୁନି ଲୋ, ତାହେଲେ ବାବୁ କାଁ ବୋଲେ ଜାଣିଛ? ତ 12 ମାସ ବଦଲେ ମଲ ମାସ ତିର୍ କରାଯାଇଛେ। ହୋଏ। ହେ ମଲ ମାସଟା ଆଜି ଅଛେ କି ଆଗରୁ ସେ ଚାଲିଛେ? ଏ ନୁନି, ଦିନେ କାଣା ଜାଣିଛ ନୁନି? ଆଗୋ ଆଦ୍ୟରେ ଶ୍ରୀ ସତ୍ୟ ଯୁଗରେ ଦେଖ ବୀର ହିରଣ୍ୟ ହେ ଅମର ହେବାକୁ ତପସ୍ୟା କରିଥିଲେ ଟି ଜାଣ। ହେ ଆଦ୍ୟରେ ଶ୍ରୀ ସତ୍ୟ ଯୁଗରେ ସେ ଯେ ବୀର ହିରଣ୍ୟ ଅମର ହେବାକୁ ତପସ୍ୟା କଲେ ବ୍ରହ୍ମାଙ୍କୁ ଧ୍ୟାନ। ନୁନି ଲୋ, ଯେତେବେଳେ ଶ୍ରୀ ସତ୍ୟ ଯୁଗରେ ହିରଣ୍ୟ କଶ୍ୟପ ବୋଲି ଗୋଟେ ଅସୁର ଥିଲେ ନୁନି, ତ ସେ ଅସୁର ଦିନେ କାଣା କରିଥିଲେ? ବ୍ରହ୍ମାଙ୍କୁ ତପସ୍ୟା କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଯେତେବେଲେ ବ୍ରହ୍ମାଙ୍କୁ ତପସ୍ୟା କରିଥିଲେ ନନି, ହଏ। ତେଣୁ କାଣା କଲେ ଜାଣିଛ ନନି? ଯେତେବେଲେ ବ୍ରହ୍ମା ଆବିର୍ଭାବ ହେଇଥିଲେ, ହଁ। ତ ବ୍ରହ୍ମାକେ ବର ମାଗିଥିଲେ। କାଁ ବୋଲି ମାଗଲେ? ତ କାଁ ବୋଲି ଜାଣିଛ ମାମୁଁ ଗୋ? ଏ ନନି ଲୋ, ହେ ଆକାଶରେ ନ ମରିବି ମୁଁ, ହେ ଆକାଶରେ ନ ମରିବି ମୁଁ, କିମ୍ବା ଏ ମର୍ତ୍ତ୍ୟପୁର। କହୁଅଛି ଶୁଣ ଶୁଣ ଗୋ, ଆଗୋ ହେ ରଙ୍ଗାଧର। ଏ ନନି, 12 ମାସରେ ନ ମରିବି, ହେ 12 ମାସରେ ନ ମରିବି, କିମ୍ବା ଏ ମର୍ତ୍ତ୍ୟପୁର। ଏହି ବୋଲି ବର ମାଗେ ସେ, ଦେଖ ସେ ଅସୁର। ନନି। ବାବୁରେ, ମୋର୍ ମାଇ ଘରେ କାଁ ବୋଇଲେ? ହିରଣ୍ୟାକ୍ଷ, ହିରଣ୍ୟ ସୁର ଯେତେବେଳେ ବ୍ରହ୍ମାକୁ ତାମାନେ ବର ମାଗିଥିଲେ, ହଏ, ହଏ। ଯେ ମୁଇଁ ସ୍ୱର୍ଗେ ନାଇଁ ମରେ, ପାତାଲକେ ଗଲେ ବି ନାଇଁ ମରେ, କେବଳ ଏଇ ମର୍ତ୍ତ୍ୟପୁରରେ ବି ମୁଇଁ ନାଇଁ ମରେ, କି 12 ମାସେ ବି ମୁଇଁ ନାଇଁ ମରେ। 12 ମାସେ। ତ ନନି, ଦିନେ କାଣା କରି ଜାଣିଛ ନନି? ଯେତେବେଳେ ସେ ହିରଣ୍ୟ କାଣା କରିଥିଲେ, ହଁ। ତ ବ୍ରହ୍ମାକୁ କହିଲେ, ହେ ପ୍ରଭୁ, ଇ 12 ମାସେ କେହେ ମୋର ମରଣ ନାଇଁ ହଉ। ହଁ, ହଁ। ତ ସ୍ୱର୍ଗରେ ବି ନାଇଁ ମରେ ମୁଇଁ, ହଁ, ହଁ। ଇ ମର୍ତ୍ତ୍ୟରେ ବି ନାଇଁ ମରେ। ଆଗୋ ମାମୁଁ ଗୋ, ଅସ୍ତ୍ରରେ ମୋର ମରଣ ନାଇଁ ହଉ କି ଶସ୍ତ୍ରରେ ମୋର ମରଣ ନାଇଁ ହଉ। ଏହି ବୋଲି ବର ମତେ ଦିଅ ବୋଇଲେ। ବୋଇଲେ ଶୁନ ତ ଗୋ, ସେ ଭାବୁଥିଲା ଯେ ମୁଇଁ ସବୁଦିନ ଲାଗି ଅମର ହେଇଯିବି ବୋଲୁଥିଲା। ତ ବୁଝି ପାରୁଛ ତ ବାବୁ, ହଁ, ହଁ, ହଁ। ଯେତେବେଳେ ଏହି ବର ମାଗିଥିଲେ ନନି, ହଁ। ତ କାଣା କରାଗଲା ସେଇ ଜାଗାରେ ଜାଣିଛ ନନି? ଯେତେବେଳେ ବ୍ରହ୍ମା ତାହାକୁ ବର ଦେଇଗଲେ, ସେ ବ୍ରହ୍ମାଙ୍କର ବରରେ ତ୍ରିପୁରରେ ବିଜୟ ହେଇଗଲା। ହଁ। ଏ ନନି, ତେଣୁକରି ସେହି ଅନେକ ଅତ୍ୟାଚାର କରି ବସିଲା। ତେଣୁ କାଣା କଲେ, ହଁ। ସମସ୍ତେ ଦେବତା ମାନେ ଏଇଟା ଏବଂ ବ୍ରହ୍ମା କରି ଯାଇକରି ବିଷ୍ଣୁଙ୍କୁ ଗୁହାରି କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ବିଷ୍ଣୁ ଦିନେ କାଣା ସେ ଜାଣିଛ ନନି? ହଁ। ଆଗ ବିଷ୍ଣୁ ବରେ ବଲି ଆନ ସେ ଅସୁର। ବିଷ୍ଣୁ ବରେ ବଲି ଆନ। ବୁଝାଇ କହୁଛେ ବ୍ରଜମୋହନ, ବ୍ରଜମୋହନ। ହେ ତୁମେ ଶୁଣ ଶୁଣ ଦେଇ ମନମୋହନ ଗୋ। ନନିଲୋ, ଯେତେବେଳେ ସେ ବ୍ରହ୍ମାଙ୍କର ବରରେ ଅନେକ ଅତ୍ୟାଚାର କରି ବସିଲା ନନି, ହଁ। ସେହି ଜାଗାରେ ବିଷ୍ଣୁଙ୍କୁ ଯାଇକରି ଦେବତାମାନେ ପ୍ରାର୍ଥନା କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବିଷ୍ଣୁ କାଣା କରିଥିଲେ? ଏ ମା, କାଁ କଲେ ବୁତା? ପାଞ୍ଜି ଅନୁସାରେ ଗୁଟେ ମାସଟେ ତିଆରିଲେ ତାହାକୁ। ବେଶ, ବେଶ। 12 ମାସ ବଦଳରେ, ହଁ। ତାହାକେ ମଳ ମାସ କରାଗଲା ନନି। ଆଚ୍ଛା, ଆଚ୍ଛା। ଯେତେବେଳେ ପାଞ୍ଜି ଅନୁସାରେ ମଳ ମାସ କରାଯାଇଥିଲା, ହଁ। ତ ସେହି ସମୟରେ କାଣା ହେଇଛେ ଜାଣିଛ ମାମୁଁ? ଏ ମା, କାଣା ହେଇଛେ ବୁତା? ସେହି ମଳ ମାସରେ, ହଁ। ହିରଣ୍ୟକଶିପୁକୁ, ହଁ। ସେ ନୃସିଂହ ଭଗବାନ ବିନାଶ କରିଥିଲେ ମାମୁଁ। ଆଚ୍ଛା, ଆଚ୍ଛା, ସେ, ଆଚ୍ଛା। ସ୍ତମ୍ଭ ମଧ୍ୟରୁ ବାହାରି କରି, ହଁ, ହଁ। ମଳ ମାସରେ ଏକା ବିନାଶ କରିଥିଲେ। ବେଶ, ମାନେ ହିରଣ୍ୟକେ ବଧ କରବାର ଲାଗି ଭଗବାନ କେବଳ ଏଇ ମଳ ମାସ ମଳ ଦିନ ତାର ନିର୍ମାଣ କରିଥିଲେ ରେ ପିଲା। ହଁ, ପିଲା। ଏଇ ଘରେ କହବାର ସବ ଇଏ ରତ। ଆଗୋ। ହଁ, ହଁ। ଏଥିରେ ପ୍ରମାଣ କେନେ ରହେଲା? ରତ ଗୋ ବାବୁ। ତ କାଣା କରାଗଲା ମାମୁଁ ଜାଣିଛ? ଏ ମା, କାଣା କଲା ଗୋ? ଯେତେବେଳେ, ହଁ। ସେହି ମଳ ମାସରେ ବିନାଶ କରିଥିଲେ, ହଁ। ଏ ନୁନି, ହେଲେ 12 ମାସଟା ଅଛେ, 12 ମାସେ ସବୁ ଦେବତା ମାନେ ଅଧିପତି ଥିଲେ, ହେଲେ ମଳ ମାସର ଅଧିପତି କୌଣସି ଦେବତା ନାଇଁ ଥାଇ। ତେଣୁକରି କାଣା କରାଗଲା, ଏ ମାସ ଅଧିପତି ରହେବା କିଏ ବୋଲିକରି। ହଏ, ହଏ। ସେହି ଜଗନ୍ନାଥ ମହାପ୍ରଭୁ ଅଧିପତି ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କେବଳ ସେହି ମଳ ମାସରେ, ହଏ, ପୁରୁଷୋତ୍ତମ ନାମରେ ପୁରୀ କ୍ଷେତ୍ରରେ ସେମାନେ ପୂଜା ପାଉଛନ୍ ନନି। ବେଶ ବା। ଆଗୋ ମାମୁ ଗୋ, ଆଗୋ ନୃସିଂହ ପୁରାଣ କଥା ରହିଛି ପ୍ରମାଣ। ବୁଝାଇ କହିଲି ତୋତେ ଆଗୋ ଶ୍ୟାମ ଘନ। ଏ ନୁନି, ଆଗୋ ଶୁଣି ରାଧିକା ହୋଇଲେ ମୌନ।